ဢေႃႈၶႃႈ လူမ်းမႃး လူမ်းမႃး ၼၼ်ႉ မီးၼႆႉ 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 ၼႆႉ မွၵ်ႈၶၢင် မီးၼႆႉ မီးၼႆႉ။ Watch out! Watch out! Watch out! Help! Watch out! Watch out! Watch out! လူမ်းသွင် ၵိုတ်းတူဝ်ၸမ်ၵၼ်။ ယူႇၼႂ်းယိပ်းမႆႈၵႄႇၼၼ်ႉၼႃႇ။ ၶိုၼ်ႈၼႆႉ။ Watch out! တၢင်းၼၼ်ႉမီးတူဝ်ၼႃႇ။ ဢေႃႈ ပိူၼ်ႈၵွႆ။ Watch out! ၸွႆႈၵၼ် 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 ပႆၵၼ်ၵေႃႈ ပႆလင်ၵေႃႈ။ ဢိူဝ်ႈ ၵႃႈၽၢႆႇၼၼ်ႉ မႅၼ်ႈဢဝ်လီၼၼ်ႉ မႆႈၸွႆႈ မီးၵႃႈမႆႈႁိၼ်ၼႃႇၵႄႈ ပႆၼႃႇၵႄႈ။ ဢူဝ်ႈ ၶႅမ်ႉ ၶႅမ်ႉ ပႆမူတ်း။ ၸႂ်ႈ ၸၢင်ႈၸွႆႈၵွၼ်ႇၼႃႇ။ သွင်တူဝ်လႄႈ ဝၢင်းမႃးတၢင်ႇ ဝၢင်းမႃးတၢင်ႇ။ မၼ်းႁႃၶႃႈဢိူဝ်ႈ ဢၢႆႈၸိုဝ်ႈၽွင်ႈမၼ်းၵွၼ်ႇမေႃႈ။ ဢူဝ်ႈ ၼႂ်းမိူင်းတူၺ်းလူး။ ဢူဝ်ႈ လဵၼ်ႈလိပ်းၶႃႈ ၶႃႈၼၼ်ႉလႄႈ ပႆႇလႄႈ။ ၶဝ်ပႂ်ႉဝႆႉၼႂ်းႁိူၼ်းၼႆႉၼၼ်ႉၼႃႇ။ ဢၢႆႈၼႆႉ ယူႇၶဝ်ၶႅၼ်းၼႃႇမေႃႈ။